ሰኒ ማስያም ሓይሳም ወሓይሳት መተቕብለትና ሰላመ ቸቐድም ግርላ ሰዓት ዱሊል ሃላ ኣኽባር ቀበት ዓዱ ኻርጅ ቀድምኩም ሰልፍ ኣርስ ኣኽባር። ፍገሪት እምትሓን ሸሃደት ሳምናይ ፈስል ሰነት 2025/26 ረስሚ ትሸርሐት። መክተብ ጀብሀት ሸዕብየት እግል ዲሞቅራጥየት ወዐዳለት ለነዘመዩ ድሩስ ዕሉም እጅትማዒ ዲብ ዮም 16 ኦጎስት ተማም። እተ ሙዲርየት ዐድ ተክሌዛን ለሀላ መርከዝ ሸትል ደቅምሐረ ዲብ በርናምጅ ገማል ለልትሐመድ ዶር ቀድም ክም ሀላ ትሸርሐ። አሜሪካ ወኢራን ሐርብ እብ ሰላም እግል ለአክትመ ለቀረረያሁ ናይ 60 አምዕል ሕዱድ ወቅት ዮም 17 ኦጎስት እምበል ነቲጀት ተማ። ረኢስ ዶናልድ ትራምፕ አሜሪካ ምስል ግብለት ኮርያ ትወዲ ለዐለት ተድሪብ ዐስከሪ እግል ተአንቅሱ አዋምር ሓለፋ። ሕኩመት ፊሊፒንስ እብ ሰበብ ብቆት ወሓይዝ ዲብ ዓሲመት ለዐድ ማኒላ ወድዋራ እዋን በጽዓ አዕለነት። ተፋሲል ለኸበር። ፍገሪት እምትሓን ሸሃደት ሳምናይ ፈስል ሰነት 2025/2026 ረስሚ ትሸርሐት። ዲብ እምትሓን ሳምናይ ፈስል ሰነት ድራሰት 2025/26 ምነ እምትሓነው 65,876 ደረሳይ እብ ምግባይ ጌማም 60 ምእታይት ክምሰል ሐልፈው ትሸርሐ። እት ውዛረት ተዕሊም መስኡል ፈርዕ ጌማም ወእምትሓን ወጠን አሰይድ ግርማኣለም ተኪኤ እግል ኤሪና ተሀበየ ሐብሬ፣ ለእምትሓን ዲብ ዐድ ወዲብ ሱዳን ወስዑድያ ዲብ 535 መርከዝ ክምሰል ተሀየበ እንደ ሐበረ፣ ዲብ ከሰለ ሱዳን ለእምትሓነው 100 ምእታይት፣ ዲብ ርያድ ወጅዳ ስዑድያ ለእምትሓነው ህዬኒ 99 ምእታይት ክምሰል ሐልፈው ሐበረ። ምን ዓም ዐደድ ደረሰ ለ45 ምእታይት አዋልድ አንሳት ክምተንመ አሰይድ ግርማኣለም እብ ተውሳክ ሐበረ። ለእምትሓነው እብ ሐምስ ማደት በህለት እንግሊዝ፣ ሕሳብ፣ ምህሮ እጅትማዕየት፣ ምህሮ ጅንስየት ወዕሉም ለእምትሓነው ቶም። አሰይድ ግርማኣለም እት ደንጎበ ከደማት ረውደት እግል ልፍየሕ ወልትደቀብ እንቡት ለሀለ በርናምጅ ዲበ መጽእ ወክድ እግል ዝያድ ፍገሪት ለሰደ ሰበት ቱ፣ እበ ለትደቀበት ገበይ እግል ልትከደም እሉ ትፋና። ፍገሪት ናይላ ምን ዮም 3 እስክ 5 ጁን ሰነት 2026 ለገብአ እምትሓን ዲበ መዳርስ ንድእት ሰበት ህሌት፣ ደረሰ ዲብ መዳርሶም እንደ ጌሰው ነታይጆም እግል ለአምሮ ፈርዕ ጌማም ወእምትሓን ወጠን አትፋቀዳ። መክተብ ጀብሀት ሸዕብየት እግል ዲሞቅራጥየት ወዐዳለት ብቅዕ አንፋር እግል ልትወቀል ለነዘመዩ ድሩስ ዕሉም እጅትማዒ ዮም 16 ኦጎስት ተማም። እትሊ መደት 10 ምዕል ዲብ መሓባር ለተሀየበ ድሩስ ምን 10 ሙዲርያት ለመጸው 106 አንሳት ለብእቶም 170 ነፈር ሻረከው። ለድሩስ ተጠውራት ታሪክ፣ ነዘርየት ወተርጀመቱ፣ ታሪክ ተጠውር ወጠንየት ኤሪትርያ ወሐርብ ዐቅልየት ዲበ ለልብል ብዕድ አርእስ ለረከዘ ዐለ። መስኡል ሽኡን ሲያሰት ጀብሀት ሸዕብየት እግል ዲሞቅራጥየት ወዐዳለት ዲበ ሙዲርየት አሰይድ ዲበ አቅሊም አሰይድ እድሪስ ዐሊ እተ ቀደመዩ ከሊመት፣ ለሀደፍ ፈዛዐት ወፈሀም ዕሉም እጅትማዕ ለቦም መዋጥኒን ስቡላም አፍረዮት ክምቱ እንደ ሸርሐ፣ እግል ረዓዮት ዓይላት ሹሀዳ ገብእ ለሀለ ጅህድ እበ ለትነዘመት ገበይ እግል ልተላለ ትፋና። ዲብ ናይ ሲያሰት፣ እቅትሳድ፣ እጅትማዕየት፣ ዓዳት ወዲፕሎማስየት ጋራት ለረከዘ ፋይሕ ወለወጅብ ድሩስ ክምሰል ከስበው ለሐበረው ወካይል ለደርሰው እብ ጀህቶም ክእነ ለመስል ድሩስ እግል ለአተላለ ትፋነው። ሓክመት እቅሊም ቅብለት በሐር ቀያሕ አሰይደ አስመረት አብርሃ ዲባ ለቀደመተ ከሊመት ካቲመ፣ አህምየትለ ምን ወክድ ዲብ ወክድ ለልትነዘም ድሩስ ዲብ ወቀሎት ፈሀም ወሰርገል በርናምጅ ዐማር እንደ ዘክረት፣ ለደርሰው ካስባሙ ለህለው አምር ዲብ ድዋሮም መሰል ሰኔት እንደ ገብአው እግል ልሽቀው እቡ እንደ አትፋቀደት እዳረት እቅሊም ዶራ ክምሰል ትቀድም አከደት። እት ሙዲርየት ዐድ ተክሌዛን ለሀላ መርከዝ ሸትል ደቅምሐረ ዲብ በርናምጅ ገማል ለልትሐመድ ዶር ቀድም ክም ሀላ ትሸርሐ። ተፋሲል እለ ኸበር እሊ ምን ዓሻ ዑስማን። ለመርከዝ ለሸትል ዮም ዓመት ዲባ ልሰርገል ወራታት ሸትል ምስለ ባካት ለገይስ ሐድ ሚልዮን ሸትለት ክምሰል አዳላ ወኪል በዐል ሰልጠት ዕጨይ ወሔዋናት ከደን አሰይድ ክብሮም ገረዝግሄር ሐበራ። ለሸትል እብ ሸዐብ ወደረሰ ፊራሮ ዐማር እግል ልሸተል እንቡት ክምሰል ሀላመ አፍሀማ። እሊ ክእነ ዲብ እንቱ ዲብ ምዴርያት ዐድ ተከሌዛን ወአስማጥ ፍሩራም ለዐለው ደረሰ ፊራር ዐማር ለተህየበቶም ወራት እብ ዋጅብ ክምሰል ሰርገለው መስኡል መክተብ ሐርስ ለምዴርየት አሰይድ ሰልጠነ ጋይም አትአመራ። ለዝያድ 750 መሻርከት ፊራር ዐማር ሐድ 95 ኪሎ ምትር አክረት ክምሰል ሸቀው ወአስነው ወሐድ 150,000 ሕፍረት ሸትል ክምሰል አዳለው ዝያድ 100,000 ዕጨት ህዬ ክምሰል ሸተለ ዲቡ አብርሃ። እብ ተውሳክ በርናምጅ ፊራር ዐማር ደረሳ ዲብ ምዴርየት አስማጥ ዲብ ስስ ንቅጠት ሰኒ ክምሰል ተማ መመቅርሓይ ለበርናምጅ እስታዝ ስሌማን መሐመድ እብራሂም ሐበራ። መሻርከት ዲብ ደንጎባ ዓቅቢት ወመራቀበት ዕጨይ እግል ውዛረት ሐርስ ወበዐል ሰልጠት ዕጨይ ወሔዋናት ከደን ለአተርፍ ዳይ ሰበት ኢኮን፣ ክል መዋጥን ዶሩ እግል ለአተርድ አትፋቀደው። ዮም ዓመት እግል 28ይት ኢነታ ለአሰርገለት ፊራር ዐማር ደረሳ፣ ምን ዮም 6 ጁላይ እስክ 15 ኦገስት ክምሰል ገብአት ልትአመር። እት ሙዴርየት አፍዓበት እብ ፊራር ዐማር ደረሰ ለልትሐመድ ሽቅል ክምሰል ሰርገለ ዲበ ለገብአት ዓደት መትመሞት ሸረሐ። እብ 550 ደረሳይ ለሻረከው እቱ፣ ምን 6 ጁላይ እስክ 15 ኦጎስት ለአተላለ ሽቁል፣ ዲብ ሕፍዘት ማይ ወትርበት ወሸትል ለረከዘ ክም ዐለ፣ ሙዲር መድረሰት ካልኣይት ደረጀት አፍዓበት እስታዝ እድሪስ ዑመር ሐበረ። ወኪል በዐል ሰልጠት ዕጨይ ወሐይዋን ከደን ዲበ ሙዴርየት ሻብ ጀማል እድሪስ እብ ጃቱ፣ 6 ኪሎ ሜትር አክረት ክምሰል ሸቃ ወ18 ኪሎ ሜትር ክምሰል ሰና፣ እተ ክምሰልሁመ ሐድ 18,000 ሕፍረት ሸትል ክምሰል ዳለ ወ4,000 ዕጨት ክምሰል ሸተለ ሸርሐ። ሙዲር ሙዴርየት አፍዓበት አሰይድ አሕመድ መሐመድ ኖር ረጀብ እብ ጃቱ፣ ለደረሰ ለልትሐመድ ሽቁል እግል ልትሰርገል ለአርአው ሕስር እንደ ሐመደ፣ ዲብ ድራሰቶም ፈዳብያም እግል ገብአው እግል ልክደሞ ህዬ አትፋቀደ። እተ ፊራሮ ደረሰ ለለወቅ በርናምጅ ወለትፈናተ አትፋዝዖት እብ ፖሊስ ጀብህት ሸዕብየት እግል ዲሞቅራጥየት ወዐዳለት ሐርስ ወዓፍየት ክምሰል ገብአ ወኪል ኤሪና ሐበረ። ዲብ አቅሊም ጋሽ በርካ እብ ቅስም ስያሐት ለትነዘመ ዲብ መንፈዐት ናይለ መጃል ወአህምየቱ ዲብ ዐቦት ስያሐት ቀበት ዐድ ለረከዘ መሓደራት ዮም 15 ኦጎስት እግል ደረሰ መድረሰት ሴድየት ነርስ ባርንቱ ተሀየበ። ዲብ አቅስም መስኡል ፈርዕ ድራሰት ወመታብዐት አርዛቅ ሰይድ ስምረት ገብረ መድህን ዲብ ሀበዩ ሸርሕ፣ ፈሀም ሙጅተማዕ ዲብ መጃል ስያሐት ክመ ልትሐዘ ሰበት ኢትወቀለ፣ ምነ መጃል እግል ልትረከብ ለወጅቡ መሳልሕ እስክ እለ ክምሰል ኢትረከበ እንደ ሐበረ፣ ፈሀም ሙጅተማዕ ለልትወቀሉ እቡ አግቡይ እግል ለህሌ፣ ዶር ኩለን ጀሃት ሕኩመት እግል ሊዚድ ወሸባብ ደረሳይን እብ ፍንቲት ዶር ሜርሓይ እግል ልቀድሞ አትፋቀደ። ዲብ አቅሊም እብ ዕን ስያሐት ለልትረኤ ብዙሕ ወገዲም ታሪካይ ድያናት ለቡ አካናት፣ መባኒ ወአሳር ክም ሀላ፣ እብ ዋጅብ ሐቆ ደረሰ ወተሐፈዘ ህዬኒ መናፍዐት እቅትሳድ ብዙሕ እግል ልትረከብ ምኑ ክምሰል ቀድር ለሐበረ ሰይድ ስምረት፣ እብ ቅስም ስያሐት መባደረት ልትነሰእ ምንመ ዐለ፣ አስክ እለ ክመ ትትሐዘ ፍገሪት ኢትረከበትኒ። አሰይድ ስምረት ዲብ ደንጎባ፣ ለኢትሐንፈለ አርዛቅ ስያሐት እንደ ደረስከ ሕፍዘት እግል ጀሃት ፍንቲት ለልተረግ አው ለልትሐደግ ወራት ሰበት ኢኮን፣ ክል መዋጥን ዶሩ እግል ለአግደ ወዲብ ሕፍዘት ውርስ ታሪክ እብ ፈዛዐት እግል ልሻርክ ትፋነ። ኸበር እስትሽሃድ። ዲብ ሐን ውዛረት ዐመል ወመንገፎ እጅትማዕየት ልትረአይ ለዐለ ሙናድል ገዲም ኪዳነ ዐንደብርሃን ንዋቱ ዐማ፣ ዲብ ዮም 16 ኦጎስት ዲብ 70 ሰነት ዕምሩ እብ ሕማም አስተሽሀደ። እት ሰነት 1974 ዲብ ጀብህት ተሕሪር ኤርትርያ ለአልተሐቀ ወዲብ ሰነት 1976 ዲብ ቅዋት ሸዕብያ ተሕሪር ኤርትርያ ለተሓበረ ሙናድል ኪዳነ፣ ዲብ ጄሽ ቅታል ምን ጅንዲ ዓዲ አስክ ደረጀት መስኡልየት ሸዕቡ ወወጠኑ እብ መትሰባል ለከድመ ምሔርባይ ቱ። ዓደት ቀብሩ ህዬ ዮም 17 ኦጎስት ሰዓት 4 ለዐስር ዲብ መቅበረት ሹሀዳ አስመራ ተመት። ሒሳም መተቅብለትና ዲብ አክባር ካርጅ እግል ንትዓዴ። አሜሪካ ወኢራን ሐርብ እብ ሰላም እግል ለአክትም ለቀረረያሁ ናይ 60 አምዕል ሕዱድ ወቅት ዮም 17 ኦጎስት እምበል ነቲጀት ተመ። ክልኤ ለደውለት ዲበ ሐልፈ ወርሕ ጁን ዲበ ለፈረመያሁ ናይ መፋሀመት ሙዘከረት ለሕዱድለ ወቅት ክምሰል ቀረረያሁ ዲብ ልትአመር እትሊ ለትሸረሕ ወክድ፣ ዲብ ናይ ደንጎባ ውፋቅ እግል ልብጽሐ በርናምጅ ዐላ። ሐቆላ ናይ መፋሀመት መዘከረት ፍንጌህን ለገብእ መትባዳል ዘብጥ ሃድእ ምንመ ዐላ ለመሻክል እግል ለአክትም ለወደያ ወህድግ ዲፕሎማሲ ክምሰል ይዐለ ልትሀደግ። ዲብ ክፍለት ናይ ለሐልፈ ወርሕ ጁላይ ሐዲስ መትባዳል ዘብጥ ለወደያ አሜሪካ ወኢራን፣ እብ ኪደት እትፋቅ አብጠሮት ዘብጥ ሕድ ሸክየ ክምሰል ዐለያ ልትአመር። ክለ ለደውለት ዲበ ለትቀደመ 14 ንቃጥ ለቡ ይማም እግል ልትፋሀመ ክምሰል ኢቀድረያ ዲብ ልትሐበር ጻንሕ ቱ። እሊ ክእነ ዲብ እንቱ አሜሪካ ዲብ ኢራን ጨቅጥ እቅትሳድ እግል ትክለቅ ምን ወአስክ ሚናት ለገብእ ሐረካት መራክብ እግል ትክረዕ ለነስአተ ምስዳር ክምሰል ተአደቅባ ወደሐት። ኢራን እብ ጃታ ምን ናይ ድፋዕ ዲብ ናይ ህጁም ምስዳር ክምሰል ትትዓደ ተሐዝር ሰበት ህሌት፣ ለሐርብ እብ ሐዲስ እግል ልቅነጽ ክምሰል ቀድር ወግም ሀላ። ረኢስ ዶናልድ ትራምፕ፣ አሜሪካ ምስል ግብለት ኮርያ ትወድዩ ለዐለት ተድሪብ ዐስከሪ እግል ተአንቅሱ አዋምር ሓለፋ። ለተድሪብ እት አሜሪካ መደረት እቅትሳድ ክምሰል ሰብብ ወደግሽ ክምሰል ለአትናይት እንደ ሸርሓቱ፣ ረኢስ ትራምፕ እሊ አዋምር ለሓለፋ። ረኢስ ትራምፕ፣ ግብለት ኮርያ ዲብ አሜሪካ ድድ ኢራን ትወድዩ ለህሌት ፊራሮ ዐስከርየት እግል ትትሓበር ሰበት ኢቀድረት፣ ለተዓግባ ክም ዐላ ዲብ ልትአመር እትሊ፣ እሊ ተድሪብ ሕበር ናይ አንቀሶት ምስዳር በሊሱ እግል ትግባእ ክምሰል ቀድር ልትሸራሕ። ምናተ አሜሪካ ወግብለት ኮርያ ምን ዮም 17 ለአንበተያሁ ናይ 11 አምዕል ለጸንሕ ተድሪብ ዐስከሪ ለአዋምር ክምሰል ኢሸምሉ ሐበረያ። እሊ ተጠወራት ሐዲስ መሻክል ሽበህ ጀዚረት ኮርያ እግል ህድግ ዲፕሎማስየት እግል ልግበእ አርድየት ክምሰል ለአጠፍሕ ልትሐበር። ሕኩመት ግብለት ኮርያ ለፊራሮ እብ ሰላም እግል ልትመም ወህድግ ክልኤ ለጀሃት እግል ልግበእ ዲብ ዮም 16 ኦጎስት ሊካ ክምሰል ቀደመት ልትአመር። ሕኩመት ፊሊፒንስ እብ ሰበብ ብቆት ወሓይዝ ዲብ ዓሲመት ለዐድ ማኒላ ወድዋራ እዋን ብጽዐ አዕለነት። እበ ብቆት ጠቢዐት አስክ እለ ዝያድ 20 ነፈር ክምሰል ሞተው እንደ ሐበረት፣ ሕኩመት ለዐድ ዐመልየት መንገፎ እግል ልፍየሕ አዋምር ሓለፈት። እምበል እሊ፣ እብ ሰበብላ ወሓይዝ ዲብ ብንየት ተሕትየት መዲነት ማኒላ ደማር ትርድት ክምሰል ጀሬት ወአላፍ ምን መሳክቦም ክምሰል ትሸዕተረው ተአመረ። ለወሓይዝ እትለ ሰነት ዲብ ፊሊፒንስ ምን ለሳደፈ ክእን ለመስል ጅንስ ብቆት ለደቀበ እግል ልግባእ ክምሰል ቀድር ልትሀደግ። ሓይሳም ወሓይሳት መተቅብለትና እግል ለሰዓት ላለዳላ አኽባር ቀበታቱ ካርጅ ዲብላ ታምም ሀላ። አርእስ አኽባር። ፍገሪት እምትሓን ሸሃደት ሳምናይ ፈስል ሰነት 2025 2026 ረስሚ ትሸረሐት። መክተብ ጀብሀት ሸዕብየት እግል ዲሞቅራጥየት ወዐዳለት ለነዘመዩ ድሩስ ዕሉም እጅትማዒ ዮም 16 ኦጎስት ተማም። እት ምዴርየት ዐድ ተክሌዛን ለሀላ መርከዝ ሸትል ደቅምሐረ ዲብ በርናምጅ ገማል ለልትሐመድ ዶር ቀድም ክም ሀላ ትሸርሐ። አሜሪካ ወኢራን ሐርብ እብ ሰላም እግል ለአክትም ለቀረረያሁ ናይ 60 አምዕል ሕዱድ ወቅት ዮም 19 ኦጎስት እብ ክምሰል ተመ ተሐበረ። ረኢስ ዶናልድ ትራምፕ አሜሪካ ምስል ግብለት ኮርያ ለትወድዩ ለዐለት ተድሪብ ዐስከሪ እግል ተአንቅሱ አዋምር ሓለፈ። ሕኩመት ፊሊፒንስ እብ ሰበብ ብቆት ወሓይዝ ዲብ ዓሲመት ለዐድ ማኒላ ወድዋራ እዋን ብጽዐ አዕለነት። ደሐን አምሱ።